ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡང་གཏེར་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ཀ་ས་ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ཐུགས་ཁག་ནང་མ་མཛད་མཁན་ནི་མཁན་པོ་དགེ་བའི་བཤེས་གཉེན་ལྷན་རྒྱས་སོགས་པའི་གསན་མཁན་ཆོས་གྲོགས་སྐྱ་སེར་ཚང་མ་ལ་ཇུ་ལེ་ཞུ་ཅེས་དང་། མདང་ན་གཙོ་བོ་དྭགས་པོ་རིན་པོ་ཆེ་གསུང་བ་མཛད་མཁན་ནི་དེ་ནི་དྭགས་པོ་ཆོས་བཞིའི་ཉམས་ལེན་ནི་ཚིར་ཀ་བའི་སང་སྔོན་ལ་དེ་ནི་མཛད་པ་པོ་ཆེ་བའི་ཡོན་ཏན་ནང་འབྲེལ་ཏེ་ད་ང་ལ་མདོར་བསྡུས་ཤིག་ཞུས་ཏེ་ནོག། ད་དེ་རིང་ཡང་སྐྱར་ཡི་ཁ་ནས་མང་ཉུང་ཅིག་མཐུད་དེ་ཞུ་ན་ལེ། ད་ག་ཟུག་ཡིན་དང་དྭགས་པོ་རིན་པོ་ཆེ་ཀ་བོ་རང་ངི་བླ་མ་རྗེ་བཙུན་མི་ལ་རས་པ་མཇལ་ལ་སྐྱོད་པའི་གནས་སྐབས་སི་ནང་དེ་ནས་དཀའ་ངལ་བར་དོ་འོ་བརྒྱལ་མ་ཆེན་མོ་ཞིག་ནམ་ཡིན་ཞིག་ནང་ལམ་བར་ནས་སྐྱོད་དེ་ཡོད་པིན། འོ་ད་དེའི་དུས་ལ་དེ་ནས་ག་ཟུག་མི་ལ་རས་པའི་ཐུགས་ལ་མཁྱེན་ཏེ་དེ་ནས་ག་ཟུག་ང་དང་བར་རེ་ག་གསུང་ཆོས་སལ་ལ་ན་མཉམ་པོ་པ་མ་ནས་ཞག་དེ་ཅིག་ན་བཞུགས་པ་ཀྱག་ཧ་ལ་ལེ། དོན་དག་པ་ང་ཏིང་སྤེ་རའི་ནང་ནས་དེ་ནས་རྒོད་དེ་ཅིག་ནང་སོང་པ་སང་ན་དེ་ནས་སློབ་མ་ཁ་ཅིག་ཉེ་རང་ཡི་ཙོགས་རྒོད་དགོས་ཤེས་ཅན་ནི་རྒྱུ་མཚན་ཅི་ཡིན་ཟེར་ཏེ་བཀའ་འདྲི་ཞུ་ན་མཉམ་པོ་དེ་ནས་མི་ལ་རས་པས་འོ་ད་ང་དེ་ནས་ག་ཟུག་ཁྱེད་ཅག་ཚང་མའི་ཚེར་ཀ་ཅོ་རུག་པ། མ་འོངས་པ་ངའི་ཚབ་ཅོ་མཁན་ཅིག་མ་ནས་མ་འོངས་ན་དཀགས་པོ་རག་ཟེར་ཏེ་མོལ་འདུག་པ། ཡིན་ན་ཡང་ངའི་ཚབ་པོ་ཀ་བོ་སངས་རྒྱས་སི་བསྟན་པ་ཞབས་ཕྱི་ཞུ་མཁན། དག་ས་ཚོགས་པ་ཉམས་ལེན་ནི་བརྒྱུད་པ་བར་མ་ཆད་པར་སྐྱོང་ཐུབ་མཁན་པོ། དེ་ནི་ང་དང་མགྱོགས་པ་ནས་མགྱོགས་པ་ངའི་མདུན་ལ་སླེབས་ཅེས་ཡོད། ཡིན་ནའང་དེ་རིང་དང་དེ་རིང་ཁོ་དེ་རིང་མ་ནགས་བར་དོ་མ་ཆེན་མོ་ཞིག་ནང་མཉམ་པོ་ད་རུང་ཡིན་ན་ང་གསོལ་བ་ནང་སྨོན་ལམ་བཏབ་ཡིན་ཅིག་ནང་ང་ཡིད་དུ་མ་མང་པོ་འོ་ཅོ་རུག་སོང་པ་སང་བར་རེ་ག་ང་བདེན་པའི་ཁོང་ང་ཡིད་ཙོགས་དད་པ་ཞིག་ཡོད་མཁན་པོ་དེ་ནི་ག་ཟུག་ང་དགོས་ཅེས་ཡོང་བ་རག་གསུང་བ་མཛད་ཀྱི་ཁ་ལ་ལེ། སོང་པ་ས་ནས་དེ་ནས་ཀ་ཟུག་གི་ད་ཉེ་རང་དེ་ཙོགས་སློབ་མ་བོ་དེ་ནས་ཨི་ཁ་ནམ་མཇལ་ཐུབ་པ་ནོག། ཁོང་ནམ་སྐྱོད་ཐུབ་པ་ནོག་ཟེར་ཏེ་བཀའ་འདྲི་ཞུ་ན་མཉམ་པོ་ད་ཐོ་རེ་ཚག་པ་ང་ད་ཨི་ཁ་སྐྱོད་ཐུབ་པ་ནོག། མ་ཚད་པའི་དེ་རིང་ངའི་རྨི་ལམ་མི་ནང་རྟགས་དང་རྟེན་འབྲེལ་མ་མང་པོ་ཞིག་ཡང་འགྲིགས་ཏེ་ཡོད་ཟེར་ཏེ་འོ་དེ་བོ་གསུང་བ་མཛད་པས་ན་ལེ། ད་ཨི་ཁ་ནས་དེ་རིང་ཅི་ཡིན་ཀྱག་ཞུ་ན་དེ་རིང་སྒམ་པོ་པ་ད། རྣལ་འབྱོར་གྱི་དབང་ཕྱུག་རྗེ་བཙུན་མི་ལ་རས་པ་ག་རུ་བཞུགས་ཏེ་ཡོད་ཀྱག་ཟེར་ཏེ་བཀའ་འདྲི་ཞུན་ཞུན་ཅིག་ནང་ད་ལམ་བར་ནས་ཁོང་སྐྱོད་དེ་ཡིན་ཅིག་གི་གནས་སྐབས་སི་ནང་ད་དེ་ནས་ག་ཟུག་སྦྱིན་བདག་གི་ཨ་མ་ལེ་ཞིག་ད་ནས་ད་ཁྱེད་རང་ག་ནས་ཡོངས་ཏེ་ཡིན་ཟེར་ཏེ་དྲིས་ཀྱག་ཁ་ལ་ལེ། དེ་ནས་སྒམ་པོ་པས་དེའུ་སོང་ཀྱག་ང་དེ་ནས་དབུས་ཕྱོགས་སི་ཡོངས་པིན། དབུས་ཕྱོགས་ནས་དེ་ནས་ག་ཟུག་ང་རྗེ་བཙུན་མི་ལ་རས་པ་མཇལ་ལ་ཆ་མཁན་ཅིག་ཡིན་ཟེར་ཏེ་ཞུས་པ་སང་། འོ་དེ་ནས་ཁྱེད་རང་ངི་ད་ངའི་འདོན་ཐང་ཕུལ་ཡིན་གསོལ་ཇ་ཕུལ་ཡིན་ནང་སྐྱོད་ད་མཛད་ཟེར་ཏེ་ནང་ཞུས་ཏེ་ཁྱེར་ཀྱག། སོང་པ་ས་ནས་དེ་ནས་ད་ཁོང་ནང་སྐྱོད་ཚར་བའི་སྟིང་ནས་ད་ཉེ་རང་བདེན་པ་ཨི་ཁ་སྐྱོད་ཅེས་ཡོད་མཁན་པོ་རྗེ་བཙུན་ནི་མ་ནས་མཁྱེན་ཏེ་ནང་མ་འོངས་པའི་ཕི་ཡ་ཉེ་རང་རྒྱལ་ལ་ཆ་ཅེས་སི་ཕི་ཡ་རྗེ་བཙུན་ནི་ལུང་བསྟན་མ་མང་པོ་སལ་ལ་མཛད། སོང་པ་ས་ནས་དེ་ནས་མདང་དེ་རིང་རྗེ་བཙུན་ནི་གསུང་ཅེས་ལ་ཉེ་རང་མ་ནི་ལམ་བར་ལ་འོ་བརྒྱལ་མ་ཆེན་མོ་སྐྱོད་འདུག། གསུང་ཅིག་ནང་པ་རི་ག་ཏིང་ངེ་འཛིན་ལ་བཞུགས་ཏེ་ཉེ་རང་བྱིན་རླབས་པའང་དེ་ཟུག་མང་པོ་སལ་ལ་མཛད་འདུག། ཐུགས་སྨོན་ནང་མ་མང་པོ་མཛད་འདུག། སོང་པ་ས་ནེ་ད་ཉེ་རང་ཙོགས་སུ་བསོད་བདེ་ཅན་ཅིག་སུ་ཞིག་གིས་དེ་ནེ་ང་ཏང་མཇལ་ཐུབ་པའི་ནང་དེ་ནེ་མ་རྒྱལ་ལ་ཞིག་ཡིན་ནོག། སུ་ཚང་མ་ལམ་སྟོན་ཐུབ་ཅེས་ཅན་ཉེ་རང་མ་རྩ་ཆེན་མོ་ཞིག་བཞུགས་ཏེ་ནོག་ཟེར་ཏེ། འོ་ད་དེ་གནས་ཚུལ་བོ་དེ་ནེ་ག་ཟུག་སྒམ་པོ་པ་ཞུས་ན་མཉམ་པོ། ད་སྒམ་པོ་པའི་ཐུགས་ཀ་དེ་བོ་འཁྲུངས་ས་མཛད་ཀྱག་ཧ་ལ་ལེ། ད་འོ་ང་ཁྱེད་དེ་ན་བདེན་པའི་མ་འོངས་པ་རྒྱལ་ལ་ཞིག་གྱུར་ཅེས་ཡིན་མཁན་པོ་ནང་ང་དེ་ནེ་མི་ལ་རས་པ་མཇལ་ཐུབ་ཅེས། ད་དེ་ཙོགས་སུ་རྟེན་འབྲེལ་མ་མང་པོ་ཡོད་མཁན་པོ་མི་ལ་རས་པའི་མཁྱེན་ཅེས་པོ་དེ་ནེ་ང་ད་བདེན་པ་རང་མི་ལ་རས་པ་ནང་མཉམ་པོ་ཚེ་སྔན་མ་ལས་དང་སྨོན་ལམ་མཐུ་དང་ནུས་པ་མ་མང་པོ་ཞིག་གི་བརྟེན་ཏེ་ཡོང་མཁན་ཅིག་ད་བདེན་པ་རང་ཡིན་ཀྱག་བསམ་མཁན་ནི་ད་ཙ་པིག་ཞིག་ཐུགས་སེམས་ཡིན་ན་ང་རྒྱལ་ཆུང་ངུན་ཅིག་སྐྱེས་ཀྱག་ཞུ་ནོག་ད། འོ་ཙོགས་ཤིག་སྐྱེས་པ་སང་ན་དེ་ནེ་དེ་ཙོགས་སི་ང་རྒྱལ་སྐྱེས་མཁན་པོའང་མི་ལ་རས་པའི་མཁྱེན་ཏེ་ནང་ད་ཁོ་དེ་ཙོགས་སི་ང་རྒྱལ་པོ་ཙ་པིག་ཞིག་མེད་མཁན་ཆ་ཅེས་སི་ཕི་ཡ། དེ་ནེ་ག་ཟུག་ཞག་མ་15་ཙོགས་ཤིག་མཇལ་ཁ་མ་ནེ་མ་སལ་བ། དེ་ནེ་ག་ཟུག་ང་ཏང་བཞུགས་བཞུགས་ཀྱག་ཧ་ལ་ལེ། དེ་ནེ་དེས་དེ་ནེ་ཞག་15་སྟིང་ནེ་ད་གོ་མ་རང་མི་ལ་རས་པ་མཇལ་ཁ་སལ་ལ་མཛད་དེ་ནང་དེ་ནེ་ག་ཟུག་སྒམ་པོ་པའི་མི་ལ་རས་པ་ད་དེ་ནེ་ག་ཟུག་གསེར། དེ་ནེ་ག་ཟུག་དེ་ཟུག་ང་ཏང་རིགས་ཙོགས་སེ་རིན་པོ་ཆེ་རིགས་དེ་ཟུག་ཞིག་ང་ཏང་ཕུལ་ལ་མཛད་མཁན་ཀྱག། དེ་ནེ་ཕུལ་པ་སང་དེ་བོ་མི་ལ་རས་པའི་མ་ནེ་མ་ན་མ་དེ་ནེ་གོ་མ་ནེ་སྐྱངས་ཏེ་ཡ་དེ་ནེ་ཁྱེད་རང་མིང་ཅི་ཡིན་ཟེར་ཏེ་དྲིས་ན་མཉམ་པོ། དེ་ནེ་སྒམ་པོ་པས་ངའི་མིང་ང་བསོད་ནམས་རིན་ཆེན་ཟེར་ཅེན་ཟེར་ཏེ་ཞུས་ཀྱག་ཧ་ལ། འོ་ཞུས་པ་སང་དེ་ནེ་ག་ཟུག་ང་ཏང་བསོད་ནམས་ཚོགས་ཆེན་བསགས་ལས་བྱུང་། སེམས་ཅན་ཀུན་གྱི་རིན་པོ་ཆེ་ཞུས་ཏེ་ད་དོན་དག་པོ་བསོད་ནམས་ཟེར་མཁན་པོ་བདེན་པ་རང་ང་ཏང་ཚོགས་མ་རྒྱ་ཆེན་མོ་ཞིག་བསགས་ཏེ་ལ་བརྟེན་ཏེ་དེ་ནེ་བྱུང་མཁན་ཅིག་ཡིན་ནོག། དེ་ནེ་དེ་བོའང་ཁྱེད་དེ་ན་ཡི་སེམས་ཅན་ཚང་མའི་ཁྱེད་དེ་ན་མ་རྩ་ཆེན་མོ་ཞིག་རིན་ཆེན་མོ་ཞིག་ཡང་ཉེ་རང་གྱུར་ཏེ་ནོག་ཟེར་ཙོགས་སེ་འོ་ད་དེ་ཙོགས་གསུངས་མཛད་ཀྱག། དེ་ནེ་ག་ཟུག་ད་མི་ལ་རས་པ་དེ་དུས་ལ་དེ་ནེ་ཆང་ཅིག་འདོན་ནེ་ཅིག་ནང་བཞུགས་ཏེ་ཡོད་ཀྱག། དེ་ནེ་དེ་དུས་ལ་ཆང་ཚང་མ་མང་ཆེར་གོ་ང་ཏང་དག་ས་ཀ་པ་ལ་ཞུས་ཏེ་ཐོད་པ་འོ་ནེ་ན་ཆང་དེ་ནེ་དེ་བདུད་རྩིའི་ཚུལ་ལ་བསྣམས་སེ་བཞུགས་སེ་ཡོད་པ་སང་དེ་ནེ་དེ་ན་མ་ལ་དེ་ཐོད་པའི་ནང་ཡོད་མཁན་ནི་ཆང་པོ་སལ་ལ་མཛད་པ་སང་དེ་ནེ་མ་ནེ་ཐེ་ཚོམ་མ་ནེ་མེད་པ་དེ་ན་མ་ལ་ཆང་པོ་ཚང་མ་ཁོང་འདོན་ན་མཛད་ཀྱག་ཧ་ལ་ལེ། སྒམ་པོ་པས་གསུངས་པ་སང་ན་ད་དེ་བོའི་ཁ་ནེ་རྟེན་འབྲེལ་ཅིག་ཅི་བྲིས་ཀྱག་ཞུ་ན། མི་ལ་རས་པའི་སྐུ་མདུན་ནེ་དབང་དང་གདམས་ངག་ཅི་ཞིག་ཡོད་མཁན་ཚང་མ་མ་ནེ་མ་ལུས་ས་འོ་ད་སྒམ་པོ་པ་ཐོབ་པ་མཛད་ཅེས་སི་རྟེན་འབྲེལ་མ་རྒྱལ་ལ་ཞིག་བསྒྲིགས་ཏེ་ཡིན་གསུངས་ནོག། ད་དེའི་སྟེང་ནེ་དེ་ནེ་མི་ལ་རས་པས་ད་སྒམ་པོ་པ་ལ་དེ་ནེ་སིནྡྷུ་རའི་དཀྱིལ་འཁོར་ལ་བརྟེན་ཏེ་དེ་ནེ་ཕག་མོའི་ད་ང་ཏང་དཀྱིལ་འཁོར་དེ་ནེ་ཕག་མོའི་ཆོ་ག་ནང་འབྲེལ་ཏེ་དེ་ནེ་བྱིན་རླབས་མ་མང་པོ་དབང་མ་མང་པོ་བསྐུར་མཛད་ཀྱག་ཞུ་ནོག། ད་དེ་ཙོགས་སེ་དབང་གུན་ནི་ད་ཚེ་འདི་ནེ་ཁ་ང་ཏང་སངས་རྒྱས་ཤེས་སི་གདམས་ངག་དེ་ནེ་ཡོད་དེ་ཡིན་ནོག་ཟེར་ཏེ་བཀའ་འདྲི་ཞུ་ན་མཉམ་པོ། ད་མི་ལ་རས་པས་ཅི་གསུངས་ཀྱག་ཞུ་ན། བླ་མ་མཚན་ལྡན་ཞིག་ལ་དབང་དང་གདམས་ངག་ཞུ་ན་ཚེ་དེ་ནེ་ག་དོ་རབ་ཚེ་འདི་གསུངས་ཏེ། ད་བླ་མ་མཚན་ལྡན་ཞིག་གི་ཁ་ནེ་ཁྱེད་རང་དབང་དང་གདམས་ངག་ཚང་མ་ཞུ་ཐུབ་པས་ན། དེ་ནེ་ཚང་མའི་སང་ན་ཚ་མཐོན་པོའི་ཁ་ནེ་བསམ་བློ་བཏང་ན་ཚེ་འདི་ནེ་ཁ། དེ་ནེ་དེ་སང་ཙ་པིག་རེ་ཡོག་ནེ་བསམ་བློ་བཏང་ན། དེ་ནེ་ང་ཏང་ཤི་སྟེ་སྟིང་ནེ་དེ་ན་མ་ལ་བར་དོ་ཡ་འཁྱམ་ཆ་ཅན་ནི་དུས། དེ་ནེ་དེ་སང་ཡོག་རེ་ང་ཏང་བསམ་བློ་བཏང་སེ་ཁྱེར་ན་ཡང་། དེ་ནེ་ག་ཟུག་རྟིང་མཇུག་ག་དེ་ནེ་སྐྱེ་བ་བདུན་ཡང་ན་སྐྱེ་བ་16་ནེ་བདེན་པ་རང་ང་ཏང་སངས་རྒྱས་སི་གོ་འཕང་ཐོབ་ཐུབ་ཅེས་ཅན་ནི་གདམས་ངག་ཡོད་དེ་ནོག། ད་དེ་ན་མཉམ་པོ་གསུང་ཆོས་དེ་བོའང་གསུང་བ་མཛད་དོ་ལེ། སེམས་ཀྱི་གཞི་རྩ་མ་ཆོད་ན། བདེ་གསལ་མི་རྟོག་པའི་ཉམས་ཇི་ཙམ་བཟང་ཡང་ཁམས་གསུམ་ནས་མི་འདའ། ད་གསུངས་པ་སང་ང་ཏང་ འཁོར་བ་འཁོར་ཅེས་ཅན་ནི་རྩ་བ་བོ་ཁྱེར་ཏེ་ན་སེམས་ལ་བརྟེན་ཏེ་ང་དང་འཁོར་བ་སེམས་ཟེར་ན་ཁོ་རྣམ་རྟོག་འདྲ་མིན་སྣ་ཚོགས། དེ་ནི་དེ་ཙོགས་སེ་སེམས་འཁོར་ཅེས་ཅན་པོའང་བག་ཆགས་ཀྱི་ལུས་དེ་ལ་བརྟེན་ཏེ་དེ་ནི་འཁོར་བ་སང་འོ་ད་དེ་བས་ཟེར་ཏེ་ང་དང་འཁོར་བ་འཁོར་ར་ནོག་པ། ད་དེ་ཙོགས་སེ་སེམས་འཁོར་ཅེས་ཅན་ནི་གཞི་རྟེན་པོ་བག་ཆགས་བོར་ཅེས་ཅན་པོ་ཁོ་རང་ལུས་ཚང་མ་མེད་མཁན་སོང་སྟེ་མེད་ནས་དེ་ནི་ང་དང་འཁོར་བ་ནས་ཐར་ཐུབ་བ་མ་ནོག། གལ་ཏེ་དེ་ཙོགས་ཤིག་ཆ་ཐུབ་བ་མེད་ན། ད་ང་དང་སེམས་སི་ཀ་ཉམས་ལེན་ན་ཚད་ང་དང་རྒྱལ་ལ་འཕྲོད་པ་ཙམ་ཞིག་ཁྱོང་ཐུབ་པ་ནང་དེ་ནི་དེ་ཙོགས་སེ་ཉམས་ལེན་ནང་ཏིང་ངེ་འཛིན་ནི་ཉམས་ལེན་གུན་ནི་དེ་ནི་ག་ཟུག་འཁོར་བ་ནས་ང་དང་ཐར་ཐུབ་ཅེས་མ་ཁག་པོ་ཡིན་ནོག་གསུངས་པ་ཟེར་དོ་ལེ། གཉུག་མའི་ཤེས་པ་སེམས་ཅན་ཐམས་ཅད་ལ་གནས་པ་ལ། ད་ང་དང་བདེན་པའི་བསམ་བློ་བཏང་ན་ད་ང་དང་གཉུག་མའི་སེམས། ཡང་ན་སེམས་སི་རང་བཞིན་འོད་གསལ་བ་དྲི་མ་མེད་པ་ཟེར་མཁན་པོ་སེམས་ཅན་ཚང་མ་ལ་ཡོད་དེ་ཡིན་ནོག་པ། ཡང་ཐབས་དུ་མས་མཚོན་ཏེ་ངོ་སྤྲད་ནས་བསྒོམས་པས་ལྟ་བ་ཤུགས་ལ་རྟོགས། ད་དེ་བོ་ང་དང་སེམས་སི་རང་བཞིན་པོ་ཡོད་མཁན་ལ་ཡོད་མཁན་ནང་བཞིན་ནི་བདེ་མོ་བཅོས་ཏེ་ང་དང་ད་ཐབས་མ་མང་པོ་ཞིག་ནང་མཉམ་པོ་རགས་ཏེ་སེམས་སི་རང་བཞིན་པོ་ག་ཟུག་ཞིག་ཡིན་ཟེར་མཁན་པོ་ངོ་སྤྲོད་ནས་ངོ་སྤྲོད་ཚར་བའི་རྟིང་ནས་དེ་བོ་ལ་དེ་ནི་ང་དང་གོམས་འདྲིས་ཤུགས་ཆེན་མོ་ནང་མཉམ་པོ་དེ་ནི་ག་ཟུག་ཉམས་ལེན་ནི་ཚིར་ཁ་རྒྱལ་ལ་ཁྱོང་ཐུབ་པ་ན་དེ་བའི་ཁ་ནས་སེམས་སི་རང་བཞིན་ནི་ཡོད་མཁན་ནི་ང་དང་ཡོན་ཏན་ཚང་མ་གསལ་པོ་ནང་མཉམ་པོ་འགྱུར་ཐུབ་ཅེས་ཡིན་ནོག། ཉོན་མོངས་ངང་གིས་འགགས་ཟེར་ཏེ་དེ་ནི་དེ་ཙོགས་སེ་སེམས་སི་རང་བཞིན་ལ་ཡོད་མཁན་ནི་ཡོན་ཏན་ཚང་མ་ཀུ་ལེ་ཀུ་ལེ་ང་དང་གསལ་པོ་ཆ་ཐུབ་ན་མཉམ་པོ་མཉམ་པོ་ང་དང་སེམས་ནང་འབྲེལ་ཡོད་མཁན་ནི་ཉོན་མོངས་པའི་རིགས་ཚང་མ་ཁོ་རང་ཤུགས་སི་ཀ་མེད་མཁན་ཆེན་ཆ་ནོག་འགག་མཁན་ཆ་ནོག། རྣམ་རྟོག་རང་སར་གྲོལ་གསུངས་སོ། ད་དེ་ཙོགས་སེ་ཉོན་མོངས་པའི་རིགས་ཚང་མ་ཀུ་ལེ་ཀུ་ལེ་འགགས་ཟིན་ནའང་མེད་མཁན་ཆེན་ཆ་ན་མཉམ་པོ་ང་དང་སེམས་ལ་ག་ཟུག་རྣམ་རྟོག་སི་རིགས་མ་མང་པོ་འཁོར་ར་ནོག་པ། དེ་ནི་དེ་ཚང་མ་ཁྱེར་ཏེ་ན་ཁོ་རང་ཁོ་རང་རྣམ་རྟོག་ཀ་ནས་སྐྱེས་དེ་ན་མ་ལ་ཁོ་རང་མེད་མཁན་སོང་དང་ནོག། ཡེ་ཤེས་མངོན་དུ་གྱུར་གསུངས་འདུག། ད་དེ་ཙོགས་སེ་ང་དང་རྣམ་རྟོག་པོ་མེད་མཁན་སོང་སེ་ཁོ་རེ་ཀ་ནས་རྣམ་རྟོག་ཞིག་འཁོར་ར་ནང་དེ་ན་མ་ལ་མེད་མཁན་ཆེན་ཆ་ན་མཉམ་པོ་མཉམ་པོ་ང་དང་སེམས་མི་རང་བཞིན་ལ་ཡོད་མཁན་ནི་ཡོན་ཏན་ནི་རིགས་པོ་ཡེ་ཤེས་སི་རིགས་ཅི་ཚང་མ་ཤེས་ཐུབ་མཁན་ནི་རིགས་མ་གོ་མ་ནས་ཡོད་མཁན་ནི་ང་དང་ཧ་གོ་ཐུབ་ཅེས་ཅན་ནི་ནུས་པ་དང་ལྡན་ཏེ་ཡོད་མཁན་པོ་ཚང་མ་གསལ་པོ་ན་མཉམ་པོ་འགྱུར་ཐུབ་བ་ནོག། གནས་ལུགས་ཉམས་སུ་མྱོང་བ་དེ་ངག་ཏུ་སྨྲ་མི་བཏུབ་ཟེར། དེ་ནི་དེ་ཙོགས་སེ་ང་དང་སེམས་མི་རང་བཞིན་ག་ཟུག་ཞིག་ཡིན་མིན་ཟེར་མཁན་པོ་ཧ་གོ་བ་ན་མཉམ་པོ་དེ་བོ་ཉམས་ལེན་ནི་ཚིར་ཀ་ལ་ག་ཁྱེར་ཏེ་རྒྱལ་ལ་ན་མཉམ་པོ་རྒྱུས་ཆ་ཐུབ་མཁན་པོ་དེ་ང་དང་ཁའི་ཁ་ནས་བཤད་ཐུབ་ཅེས་ལའང་མ་ཁག་པོ་ཡིན་ནོག། བརྗོད་པས་མཚོན་མི་ནུས། གལ་ཏེ་ཁ་ཁ་ནས་བཤད་ད་ཡོད་ན་ཡང་དེ་བོ་དེ་ནས་བཤད་མཁན་ནང་བཞིན་ཅིག་གི་སེམས་སི་ཁ་ནས་ཨི་བོ་ཡིན་ནོག་ཟེར་ཏེ་ང་དང་དེ་བོ་དོན་དག་པོ་ནང་འབྲེལ་ཏེ་ཨི་ཟུག་ཞིག་ཡིན་ནོག་ཟེར་ཏེ་བསྟན་ཐུབ་ཅེས་སང་མ་ཁག་པོ་ཞིག་ཡིན་ནོག། གཞི་དེ་ཀུན་ལ་ཡོད་ཀྱང་ངོ་མ་ཤེས་གསུངས་འདུག། ད་བདེན་པས་བདེན་པས་ང་དང་སེམས་སི་རང་བཞིན་འོད་གསལ་ཞིང་དྲི་མ་མེད་པ་ཟེར་མཁན་པོ་སེམས་ཅན་ཚང་མ་ཡོད་ཀྱག་པ། ཡོད་དེ་ཡིན་ན་ཡང་ཡོད་མཁན་ནང་བཞིན་ང་དང་ཚང་མས་ཧ་གོ་ཐུབ་བ་ནོག་ཟེར་ན་ཧ་གོ་མ་ཐུབ་པ་ཡོད་དེ་ནོག། ངོ་མ་ཤེས་པ་གྱུར་ཏེ་ཡོད་དེ་ནོག། དེས་ན་རྟོགས་པ་རྒྱུད་ལྡན་གྱི་བླ་མ་བསྟེན་པ་གལ་ཆེ་གསུངས་པ་སང་ཁྱེད་རང་སེམས་སི་རང་བཞིན་ན་ཡོད་མཁན་ནི་ཡོན་ཏན་ཚང་མ་གསལ་པོ་ན་མཉམ་པོ་འགྱུར་དགོས་ཤེས་ཡོད་ན་ནི་ག་ཟུག་ང་དང་ཉམས་དང་རྟོགས་པ་ཡོད་མཁན་ནི་ཡང་ན་ཉམས་ལེན་ཡོད་མཁན་ཉམས་ལེན་ནང་རགས་ཏེ་ཡོན་ཏན་མ་ནི་རྒྱལ་ལ་འཕྲོད་པ་ཡོད་མཁན་ནི་དེ་ནི་ག་ཟུག་བླ་མ་མཁས་པ་ཚང་མ་བསྟེན་དགོས་ཤེས་པོ་མ་ཁག་ཆེན་མོ་ནང་ན་ཆེན་མོ་ཞིག་གྱུར་ཏེ་ཡོད་དེ་ནོག། གཉུག་མ་ཐ་མལ་གྱི་ཤེས་པ་དེ་དཔེ་གང་གིས་ཀྱང་མི་མཚོན། ད་ང་དང་ཡིན་དག་ས་སེམས་མི་རང་བཞིན་ཡང་ན་ང་དང་ཡི་ཐ་མལ་ལི་དག་སའི་གནས་སྐབས་ལ་ཡོད་མཁན་ནི་ཧ་ལ་ལས་རང་བཞིན་པོ་ནང་འབྲེལ་ཡོད་མཁན་ནི་ང་དང་དྲི་མའི་རིགས་དང་འབྲེལ་ཤུགས་ཆེན་མོ་ཅན་ནི་ཡོད་མཁན་ནི་ཤེས་པའོ། དེ་ནི་ཨི་ཟུག་ཞིག་ཡིན་ནོག་ཟེར་མཁན་ནི་ཁོའི་རང་བཞིན་ཡིན་འགྲོ་ཁོ་རང་ཡིན་འགྲོ་དེ་བོ་ཁྱེར་ཏེ་ན་དཔེ་ཞིག་ཁ་ནི་ང་དང་ཨི་ཟུག་ཞིག་ཡིན་ནོག་ཟེར་ཏེ་བསྟན་ཐུབ་ཅེས་ལ་མ་ཁག་པོ་ཡོད་དེ་ནོག། བརྗོད་པ་གང་གིས་ཀྱང་མི་རྟོགས་གསུངས་པ། གལ་ཏེ་ང་དང་ཁའི་ཁ་ནས་ཨི་ཟུག་ཞིག་ཡིན་ནོག་ཟེར་ཏེ་བཤད་དེ་ཁྱེར་ན་ཡང་། དེ་ནས་བཤད་དེ་ཁྱེར་མཁན་ནང་བཞིན་ནི་དོན་དག་པོ་ང་དང་ཨི་ཟུག་ཞིག་ཡིན་ཆེ་འདུག་ཟེར་མཁན་ན་ཧ་གོ་ཐུབ་ཅེས་ལའང་མ་ཁག་པོ་ཡོད་དེ་ནོག། ཐ་སྙད་གང་གིས་ཀྱང་མི་རིག་གསུངས་པ། ད་ང་དང་ཁའི་ཁ་ནས་སྤེ་ར་མ་མང་པོ་ཞིག་བཏང་ནོག། མ་ཚད་པའི་དག་ས་མཐོང་ཅེས་ཅན་ནི་རིགས་ཐུག་ཅེས་ཅན་ནི་རིགས་ཚང་མའི་ཁ་ནས་ཡང་ཨི་ཟུག་ཞིག་ཡིན་ནོག་ཟེར་ཏེ་ང་དང་དེ་བོ་ལ་འབྲེལ་ཏེ་ བཤད་ཐུབ་ཅེས་དང་ཧ་གོ་ཐུབ་ཅེས་ཚང་མ་ཁག་པོ་ཡོད་དེ་ནོག། དེས་ན་བཅས་བཅོས་མི་བྱ་བར། རང་གར་སོང་བའི་ངང་ལ་ལྷོད་དེ་འཇོག་པར་གསུངས་གསུངས་པ། ད་ང་དང་དོན་དག་པོ་མདོར་བསྡུས་ཏེ་སྤེ་ར་མང་པོ་ཞིག་བཏང་དགོས་ཤེས་མེད་ཀྱག། དེ་ནས་ག་ཟུག་ཡོད་ཀྱག་བརྟག་དཔྱད་མང་པོ་ཞིག་བཅོ་དགོས་ཤེས་སང་མེད་ཀྱག། ཁོ་རང་སེམས་སི་རང་བཞིན་ག་ཟུག་ཞིག་ཡོད་ནའང་དེ་ང་དང་གསལ་པོ་ན་མཉམ་པོ་ལྷོད་ལྷོད་ན་མཉམ་པོ་ཡོད་མཁན་དེ་ན་རང་ཁོ་རེ་ཁ་ཆ་བའི་བོ་ར་ཙ་ཙི་དེ་གསུངས་ཀྱག་ད། སོང་པ་ས་ན་འོ་ཙོགས་པའི་དེ་ནས་གདམས་ངག་མ་མང་པོ་ཞིག་དེ་ནས་ག་ཟུག་ད་གཙོ་བོ་སྒམ་པོ་པའི་མི་ལ་རས་པ་བདེན་པ་རང་ང་དང་ད་ཕག་མོའི་དཀྱིལ་འཁོར་ཟེར་ར་ཙོགས་སེ་བྱིན་རླབས་མ་མང་པོ་ལ་བརྟེན་ཏེ་དབང་གདམས་ངག་མང་པོ་སལ་པ་སང་བླ་མ་མཁྱེན་དེ་ནི་ཙོགས་གདམས་ངག་ཁོ་ནས་ཁ་ནས་ང་དང་སངས་རྒྱས་ཤེས་ཤིག་ཡོད་ཀྱག་ཟེར་ཏེ་བཀའ་འདྲི་ཞུས་ན་མཉམ་པོ་འོ་ད་སངས་རྒྱས་ཤེས་སི་ཐབས་ལམ་ལ་མེད་ཀ་མེད་བླ་མ་རྒྱལ་ལ་ཞིག་བསྟེན་ཐུབ་ན་ཁྱེད་རང་སངས་མི་རྒྱས་ཤེས་སི་ཐབས་ལམ་མ་ནས་མེད་ཀྱག། སངས་མི་རྒྱས་ཤེས་སི་ཐེ་ཚོམ་ཅིག་ཆ་དགོས་ཤེས་ཤིག་མེད་ཀྱག། ཡིན་ནའང་དེ་བས་ཀ་ཆ་རྐྱེན་ནི་ཙོགས་སུ་མང་པོ་ཞིག་ཚང་དགོས་ས་ནོག། ད་ཁྱེད་རང་རྣམ་རྟོག་མང་པོ་མ་འཁོར། སྤེ་ར་མང་པོ་མ་བཏང་། ཡིན་ནའང་སེམས་མི་རང་བཞིན་ཁོ་རང་ག་ཟུག་ཞིག་ཡོད་པ་དེ་ན་རང་ཁོ་རེ་ཁ་བོར་ཟེར་ཏེ་ད་མགོ་མ་འོ་ཙོགས་ཡི་གསུང་ཆོས་ཤིག་གསུང་བ་མཛད་ཀྱག་ཧ་ལ་ལེ། ད་དེའི་སྟེང་ནས་ཁྱེད་དེ་ན་དག་ས་གཏུམ་མོའི་ཉམས་ལེན་ཟེར་ཏེ་ཡོང་ནོག། ད་དོན་དག་པོ་ང་དང་ཏིང་ངེ་འཛིན་ནང་འབྲེལ་ཡོད་མཁན་ནི་ཉམས་ལེན་མ་མང་པོ་ཞིག་དེ་ན་ཙོགས་ནཱ་རོ་ཆོས་དྲུག་ནང་ཕྱག་རྒྱ་ཆེན་པོ་ཟེར་ཙོགས་སེ་ད་གསང་སྔགས་སི་གསུང་ཆོས་མ་མང་པོ་ཞིག་གི་དབང་ལུང་མན་ངག་དེ་ནས་དེ་ཙམ་ཞིག་ཡོད་མཁན་པོ་ཚང་མ་དེ་ནས་ག་ཟུག་མདང་སྔན་ལ་ཤེལ་དཀར་རི་བུམ་པ་སྟོང་པ་ཞིག་བསྣམས་སེ་སྐྱོད་མཁན་ནང་དེ་ནས་དེ་ཤེལ་དཀར་རི་བུམ་པ་སྟོང་པ་བའི་ནང་ང་མི་ལ་རས་པའི་དངུལ་ལི་བུམ་པའི་ནང་ཁུ་བར་བདུད་རྩི་མ་ནས་གང་སྟེ་ཡོད་མཁན་པོ་ལུད་དིན་ལུད་དིན་ཅིག་ནང་ཤེལ་དཀར་རི་བུམ་པའི་ནང་བླུག་ག་ཙོགས་དེ་ནས་ག་ཟུག་གདམས་ངག་པོ་ཚང་མ་ཁོང་རང་ཡོད་མཁན་པོ་སྒམ་པོ་པ་སལ་ལ་མཛད་ཀྱག་ཧ་ལ་ལེ། ད་དེ་སྟེང་ནས་མཉམ་མེད་སྒམ་པོ་པའི་ཅི་མཛད་ཀྱག་ཟེར་ན་ད་ཁོང་གི་གདམས་ངག་པོ་ཚང་མ་ཁུར་ཏེ་ནང་མ་ནས་བཞུགས་མ་ཚར་ལ། ད་གདམས་ངག་པོ་ཚང་མ་ག་ཟུག་ཞིག་སལ་ཏེ་ཡོད། བླ་མའི་བསླབ་བྱ་ག་ཟུག་ཞིག་ཡོད། བཀའ་སློབ་ལམ་སྟོན་ག་ཟུག་ཞིག་ཡོད། སྒོམ་ཉམས་ལེན་ནི་ཚིར་ཁ་ག་ཟུག་ཞིག་ཁྱོང་དགོས་ཤིན། ད་རེས་སྔོན་ལ་སེམས་སི་རང་བཞིན་དང་འབྲེལ་ཏེ་དབང་དང་གདམས་ངག་ཙམ་ཞིག་སལ་ཏེ་ཡོད་དེ་ཚང་མ་ནང་བཞིན་ཅིག་ད་ཉམས་ལེན་ནི་ཁ་ཁྱོང་ང་མཛད་མཁན་ནི། ད་ཚིར་ཁའོ་ནི་ཁ་ཁོང་དངོས་སུ་སྐྱོད་དེ་མཛད་ཀྱག་ཧ་ལ་ལེ། ད་དེ་ཙོགས་སི་ཉམས་ལེན་མང་པོ་མཛད་དེ་མཛད་དེ་ཅིག་ནང་ད་ཉམས་ལེན་ནི་ཁྲོད་ནས་ཡང་ང་དང་སེམས་སི་ཁ་དྲི་དགོས་ཤེས་ཅན་ནི་སྤེ་ར་མང་པོ་དེ་ཟུག་མ་མང་པོ་ཞིག་ཡོང་ཀྱག་ད། ད་དེ་ཚང་མ་ཁྱེད་ད་ན་རང་བླ་མ་བཀའ་འདྲི་ཞུས་ཏེ་ནང་དེ་ནས་བླ་མའི་སང་དེ་རྣམ་རྟོག་ཡ་དེ་ནས་དེ་ན་ཙོགས་པ་ད་རུང་ཡིན་ན་ང་དང་དེ་བས་ཀ་སྣོན་མ་ཡ་དེ་ནས་ང་དང་རྒྱུས་མ་སོང་མཁན་ཅི་ཞིག་ཡིན་ནའང་དེ་ཚང་མ་ལ་ཚིར་ཁ་ཚིར་ཁ་ནང་མཉམ་པོ་དེ་ནས་གདམས་ངག་པོ་ད་རུང་ཡིན་ན་རྒྱུན་མ་ཆད་ད་སལ་ལེན་མཛད་དང་བཞུགས་སོ་ཨ་ལེ། ད་དེ་ཙོགས་སེ་སལ་ཁ་ནང་བཞིན་ཡང་སྐྱར་ཉམས་ལེན་མཛད་དེ་ཁྱེད་རང་ན་མཉམ་པོ་དེ་ནས་ཧ་ལས་ཤེས་སེ་ད་རྨི་ལམ་16་རྨི་ཡ་མཛད་ཀྱག་ཞུ་ནོག་ད། དེ་ནས་རྨི་ལམ་16་པོའི་རྨི་ཡ་མཛད་ན་མཉམ་པོ་ད་དེ་འོན་སོ་རང་ཡང་སེམས་སི་ཁ་ཁྱད་ལས་མི་བྱེད་ན་མཉམ་པོ་མཉམ་པོ་འོ་ད་རྟགས་དང་མཚན་མ་རྨི་ལམ་བཟང་པོ་མ་མང་པོ་ཞིག་རྨི་ཅེས་ཡོད་ཀྱག་ལེ། དེ་ཙོགས་སེ་རྨི་ལམ་རྨིས་སེ་འཇིག་ནང་དེ་ནས་ཟླ་བ་གཅིག་སོང་ཚར་བའི་སྟིང་ན་དེ་ནས་ག་ཟུག་ང་དང་སྨན་བླ་མཆེད་བརྒྱད་ཤཱཀྱ་ཐུབ་པ་གཙོ་བོ་བཅོས་ཏེ་དེ་ནས་སངས་རྒྱས་སྟོང་སྐུའི་ད་ཞལ་ཚང་མ་མངོན་སུམ་མ་གཟིགས་ག་མཛད་ཀྱག། དེ་ཟུག་གི་ཞལ་གཟིགས་ག་ན་མཉམ་པོ་དེ་ནས་རྗེ་བཙུན་མི་ལ་རས་པས་ད་སྒམ་པོ་པ་ད་ཁྱེད་རང་ཁྱེད་དེ་ན་སྤྲུལ་སྐུ་དང་ལོངས་སྤྱོད་རྫོགས་པ་སྐུ་ཚང་མའི་ཞལ་གཟིགས་ཚར་ཏེ་ཡིན་ནོག། ད་དེ་བས་སང་ཚ་ལག་པ་ཆོས་སྐུ་གྱུར་ཏེ་ཡོད་ནོག། ད་ཁྱེད་རང་ཆོས་སྐུའི་ཕི་ཡ་ཆོས་སྐུའི་རང་བཞིན་པོ་ཧ་གོ་ཅེས་སི་ཕི་ཡ་ཡང་ན་སེམས་སི་རང་བཞིན་ནི་ཡོད་མཁན་ནི་ད་དེ་རིང་སྔན་ལ་ངོ་སྤྲོད་མཁན་ནི་རང་བཞིན་ནི་ཁོ་རང་ཡོན་ཏན་པོ་ཚང་མ་གསལ་པོ་བཅོས་ཏེ་ད་རུང་འགྱུར་ཐུབ་ཅེས་སི་ཕི་ཡ་ད་ཁྱོད་རང་ཨི་ནེ་ཁ་མ་ནེ་འདུག་མ་བཏང་དེ་ནི་དབུས་ཕྱོགས་ལ་ཁྱེད་རང་སོང་སྟེ་སྒོམ་སྒྲུབ་པ་རྒྱལ་ལ་བཅོས་ཏེ་ད་རུང་ཡིན་ན་རྒྱུན་སྐྱོངས་ཏེ་བཅོ་ཡ་མཛད་ཟེར་ཏེ་གསུངས་ཀྱག་ཧ་ལ་ལེ། དེ་ནས་བདེན་པའི་དེ་ཙོགས་སུ་དབུས་ཕྱོགས་པ་སྐྱོད་དེ་ཉམས་ལེན་རྒྱལ་ལ་མཛད་ཐུབ་ན་དེ་ནས་ཉེ་རང་དེ་ནས་ག་ཟུག་ང་དང་སེམས་མི་རང་བཞིན་ནི་བཅོས་མ་མ་ནེ་མེན་ཁ་ནེ་ ཁོ་རང་གོ་མ་ནེ་ཡོད་ཁན་ནི་ཡོན་ཏན་པོ་ཚང་མ་རྒྱལ་ལ་ཅོས་ཏེ་མཁྱེན་ཐུབ་ཨིན། ཡོན་ཏན་གོ་མ་ནེ་ཡོད་ཁན་ཚང་མ་ཁྱེར་ཏེ་ན་གསལ་པོ་ཅོས་ཏེ་གྱུར་ཐུབ་ཨིན། ཏེ་ནེ་ཏེ་ན་ཉམ་པོ་ཉམ་པོ་གནས་ལུགས་ཕྱག་རྒྱ་ཆེན་པོ་ཟེར་ཁན་ནི་དོན་དག་པོའང་ཏེ་ན་ནང་ཡོད་དེ་ནོག། འོ་ད་ཏེ་བོ་ཁྱེད་རང་གསལ་པོ་ཅོས་ཏེ་ཧ་གོ་ཐུབ་ཅེས་དང་། ཏེ་ནེ་དོན་དག་པོ་ཚང་མ་ལ་མོ་ན་ཉམ་པོ་ཅི་ཨིན་ཁན་ཚང་མ་རྒྱུས་ཆ་ཐུབ་ཅེས་ཡོད་དེ་ནོག། ཏེ་ནེ་མ་ཚད་པའི་ཉམ་པོ་ཉམ་པོ་ཏེ་ནེ་མི་ལ་རས་པ་ང་ཙོགས་སི་མི་རྒད་པོ་ཞིག་ཨིན་ནའང་སངས་རྒྱས་ངོ་མ་ངོ་མ་རང་ཨིན་ཁན་ན་ཁྱེད་རང་མཐོང་ཐུབ་པ་ནོག། ཏེ་ནེ་ཏེ་ཙོགས་སེ་མཐོང་བ་མ་ཚད་པའི་ཁྱེད་རང་ང་དད་པ་ཤུགས་ཆེན་མོ་མོས་གུས་ཤུགས་ཆེན་མོ་ཞིག་ང་སྐྱེ་ཐུབ་པ་ནོག། ཏེ་ནེ་ཏེ་ཙོགས་སེ་ཉམས་ལེན་ནི་ཚིར་ཁའོ་ནང་རགས་ཏེ་དད་པ་ནང་རགས་ཏེ་ཏེ་ནེ་ཁྱོད་རང་མ་འོངས་པ་ན་ཆོས་ཞུ་ཁན་ཡ་འཁོར་སློབ་མ་ཙམ་ཞིག་ཡོང་ན་ཏེ་ཚང་མ་ཏེ་ནེ་རྒྱལ་ལ་ཅོས་སེ་སྐྱོང་ང་མཛད་ཟེར་ཏེ་ད་ཏེ་བོ་བླ་མའི་ལུང་བསྟན་ན་མཛད་ཀྱག་ཧ་ལ་ལེ། ཏེ་ནེ་ཀ་ཟུག་ང་དང་ད་ཁོང་དབུས་ཕྱོགས་པ་སྐྱོད་ཅེས་སེ་ཏེ་ནེ་བླ་མའི་ལུང་བསྟན་མཛད་ཁན་ནང་བཞིན་ཞིག་གི་ཏེ་ནེ་འོ་ད་སྐྱོད་ད་མཛད་དེ་ནང་ཏེ་ནེ་ཉམས་ལེན་ཚང་མ་ཚེ་རིམ་པ་ཅོས་ཏེ་ཅོ་མཛད་ཀྱག། ཏེ་ནེ་ཏེ་ཉམས་ལེན་ནི་ཁྲོད་ནེ་ད་སེམས་མི་རང་བཞིན་ད་རེས་བླ་མའི་ཀ་ཟུག་ཞིག་ལུང་བསྟན་ཡོད་དེ་ན་ནང་བཞིན་ཞིག་གི་ཏེ་ནེ་ཁོང་མ་ཉམས་ལེན་ནི་ཚིར་ཁ་ཚང་མ་རྒྱལ་ལ་ན་ཉམ་པོ་གྲུབ་འབྲས་མ་རྒྱལ་ལ་ན་ཉམ་པོ་ཡོང་ཐུབ་ཀྱག། ཏེ་ནེ་ཏེའི་སྟེང་ནེ་ཁྱེར་ཏེ་ན་ད་དག་ས་ད་ཁོང་ཉམས་ལེན་མཛད་སའི་རི་ཁྲོད་དེ་འགྲོ། ཏེ་ནེ་ཉམས་ལེན་མཛད་སའི་ས་གནས་ཏེ་ཚང་མ་ཁྱེར་ཏེ་ན་ད་ཏེ་ནེ་ཀ་ཟུག་བྱིན་རླབས་ནང་ཏེ་ནེ་ཏེ་ཚང་མའི་ཁ་ཡོད་ཁན་ནི་སེམས་ཅན་ཚང་མ་ལ་མ་ནེ་ཕན་ཐོགས་མ་རྒྱ་ཆེན་མོ་ཞིག་སལ་ཐུབ་ཀྱག་ཞུ་ནོག། ཏེ་ནེ་ཏེ་མ་ཚད་པའི་ཏེ་ནེ་ཏིང་ངེ་འཛིན་རྟོགས་པ་ཡོན་ཏན་ཧ་ལས་ཤེས་ཏེ་ནེ་ང་དང་སྔན་མེད་ཁན་ནི་ཏེ་ནེ་རྟོགས་པ་ཡོན་ཏན་ཏེ་ཟུག་མ་མང་པོ་རྒྱུད་ལ་སྐྱེ་མཛད་ཀྱག་ཧ་ལ་ལེ། མ་ཚད་པའི་མངོན་ཤེས་དང་རྫུ་འཕྲུལ་ཟེར་ར་ཙོགས་ཀུན་ནང་ཧ་ལས་ཤེས་མ་མང་པོ་ཐོབ་པ་མཛད་ཀྱག་ཟེར་ཏེ་ཞུ་ནོག། ད་ཏེ་ཁ་ནེ་ཁོང་དགུང་ལོ་40ཞེ་གྲངས་ཟེར་ན་སླེབས་པའི་གནས་སྐབས་ལ་སྒམ་པོ་པ་ཏེ་ནེ་ཀ་ཟུག་ལོ་12ལ་ཏེ་ནེ་ཀ་ཟུག་ང་དང་དར་འཕྱར་གྱི་སྐུ་མཚམས་ལ་བཞུགས་པའི་དགོངས་པའི་མཁའ་འགྲོ་མ་རྨ་བྱའི་གི་སྒྲོ་ཐོགས་པ་ཞིག་གིས་ཏེ་ནེ་ད་ཨི་བི་ན་གཙོ་བོ་དགུང་ལོ་40ཞེ་གྲངས་ཐལ་ཅིག་ག་སྐྱོད་ཚར་བའི་སྟིང་ནེ་ཏེ་ནེ་སྒམ་པོ་པ་ལོ་12ལ་ཏེ་ནེ་ཡོད་དེ་གནས་སྐབས་ཙོགས་ཤིག་ཨིན་ཟེར་ཏེ་གསུངས་སུ་འདུག། ད་ཡོད་སོང་པ་སང་ད་ཏེ་བོ་ན་མཁའ་འགྲོ་མ་འོ་ནི་12ཟླ་འཆར་བྱེད་པ་བས། 12བསྟན་པ་སྤེལ་ལ་དགའ་ཞེས་ཞུས་པས། ད་སོང་པ་སང་ནི་ད་ལོ་མ་མང་པོ་ཞིག་གི་རིང་ང་ད་རུང་ཨིན་ནའང་ཉམས་ལེན་ནི་ཚེར་ཀ་མ་མང་པོ་ཞིག་གི་རྒྱུན་སྐྱོང་གི་ནང་བཞུགས་ཏེ་ཡོད་དེ་ནོག་ཟེར་ཏེ། འོ་ད་དོན་དག་པོ་ཏེ་ནེ་ད་ཐོ་རེ་ནེ་ཨིན་ན་ནི་མཚམས་ནེ་ཡང་སྐྱར་ཞུན་ཇུ་སྐྱོད་པ་སང་ཏེ་ནེ་ད་དེ་རིང་ཨིན་ན་ཁོ་རེ་ཁ་མཚམས་བོར་ཨིན། ཀ་ས་ཇུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།